ວົ້າໃຫ້ຄິດ ໃຫ້ໃຊ້ຄວາມຄິດສະຕິປັນຍາແດ່. ຢ່າຊິເວົ້າເອົາແຕ່ໂຕເອງຫຼາຍ ພີ່ນ້ອງລູກຫຼານກໍໄດ້ ໃຫ້ເບິ່ງມຸມກວ້າງອ້ອມໄປເບິດ. ເພາະລາວຕອນນີ້ລາວບໍ່ມັກຂະເໝນ ລາວຊັງຂະເໝນ ເພາະລາວເກີດສົງຄາມກັບຂະເໝນ ລາວຢາກໃຫ້ໂລກນີ້ລຸມຂະເໝນ ຈ້ອງຂະເໝນ ຄືຂ່າວກະແສແຕ່ລະຂ່າວດ່າເຂົາຫັ້ນນະ. ແຕ່ລຸງວ່າມັນບໍ່ເປັນທຳໃດ ມັນບໍ່ເປັນທຳ. ຄວາມເປັນທຳນີ້ຄື ເຈົ້າເຈລະຈາກັນເອງ ຊາຍແດນຂອງເຈົ້າ. ຖ້າເຈົ້າຢາກເຮັດສົງຄາມ ເຈົ້າກໍເຮັດໂລດ ໃຜຊິຫ້າມເຈົ້າ ເຮັດໂລດ ເຮັດໂລດ ເອົາປືນໄປຍິງຕຸ້ມຕາມໂລດ ເອົາ 105 ເອົາ M16 ໄປຍິງໂລດນະ ເອົາເຮັດໄປເລີຍ. ເຈົ້າຊິຢ້ານໃຜ? ເຈົ້າມີອຳນາດ ເຈົ້າມີເອກະລາດ. ຢ້ານມາຫຍັງບັກຮຸນເຊັນ? ເຮັດໂລດຕິ ເຂົາເຈົ້າແນ່ນອນ ເຈົ້າບໍ່ຕ້ອງຟັງດອກອາເມລິການັ້ນນະ. ນັ້ນ ແຕ່ເຈົ້າຄືບໍ່ເຮັດຊະ? ເຮັດໂລດນາ ໄປຢ້ານມາຫຍັງຕາທຳ? ສົນໃຈມາຫຍັງອາເມລິກາ? ມັນໄມ່ໃຊ່ພໍ່ກູ ອັນວາໄມ່ໃຊ່ພໍ່ກູ ທຳເລີຍນະ ຄັນຊິເອົາແບບນັ້ນນະ. ດັ່ງນັ້ນ ພີ່ນ້ອງຢ່າໄປອິນຫຼາຍເລື່ອງນີ້ນະ. ຖ້າອາເມລິກາເຂົາໄປເຊັນກັບຂະເໝນ ໝາຍຄວາມວ່າເຂົາຢາກເຂົ້າໄປແກ້ໄຂບັນຫາຂະເໝນ ແລ້ວເຈົ້າຈະໄປຫ້າມວ່າບໍ່ໃຫ້ອາເມລິກາເຂົ້າຫາຂະເໝນ. ບັດເຈົ້າໄດ້ຊັ້ນໄປຫາຣັດເຊຍ ເຈົ້າກໍຍັງໄປ, ເຈົ້າໄດ້ໄປຫາຈີນ ເຈົ້າກໍຍັງໄປຊັ້ນ. ແລ້ວອາເມລິການີ້ເຂົາຢາກເອົາປະຊາທິປະໄຕມາ, ເຂົາຢາກໃຫ້ຂະເໝນໃນຕ່າງປະເທດໄດ້ກັບຄືນບ້ານ. ແລ້ວຖ້າຜົມເດ້ ອາເມລິກາເຂົ້າໄປລາວເນຍ ຜົມກໍດີໃຈສິ ທີ່ອາເມລິກາຈະມາຊ່ວຍລາວໃຫ້ເປັນປະຊາທິປະໄຕ. ເຮົາຈະໄປບອກວ່າອາເມລິກາຫຼິ້ນສອງໜ້າໄມ່ໄດ້. ລຸງບໍ່ຈັກເດີ້ວ່າໃຜເລືອກຖືກເລືອກຜິດ, ແຕ່ລຸງອະທິບາຍຕາມຄວາມຈິງນີ້ ລູກຫຼານຕັດສິນໃຈເອົາເອງ. ລຸງພຽງແຕ່ໃຫ້ຕົວຢ່າງເສີຍໆ ໃຫ້ຄຳປຽບທຽບປຽບເປີຍເສີຍໆ. ລຸງເປັນຜູ້ເຍືອງຂຶ້ນມາຊື່ໆ, ໃຕ້ໄຟໃຕ້ແສງທຽນຂຶ້ນມາແລ້ວ ເລືອກວ່າອັນໃດທີ່ພວກລູກມັກ. ເຈົ້າຢາກມັກທີ່ລຸງເວົ້າບໍ່ ຫຼືບໍ່ມັກກໍເລື່ອງຂອງເຈົ້າ. ເພາະວ່າລຸງຢາກຕອບຄຳຖາມທີ່ຄົນຄືນ້ອງທະນາພອນລາວຍົກຂຶ້ນມາວ່າ ຄົນໄທຄິດວ່າຕາທຳຫຼິ້ນສອງໜ້າ ເພາະຕາທຳບໍ່ອະນຸຍາດ, ຕາທຳບໍ່ໄປຂາຍອາວຸດໃຫ້ຂະເໝນ ວ່າຍົກເລີກການຫ້າມຂາຍອາວຸດໃຫ້ຂະເໝນ. ມັນກໍເປັນເລື່ອງປົກກະຕິອີກ ອັນນັ້ນກໍໄດ້ ເປັນເລື່ອງປົກກະຕິໃດ໋. ລຸງທັນການປະທ້ວງ 1974 ບໍ່? ໂອ້ຍ ລຸງຢູ່ໃນຫັ້ນ ລຸງໃຫຍ່ນະ ໃຫຍ່ກ່ອນເຫັນເບິດ. ພວກປະທ້ວງມັນພວກຫຼົງທາງເດີ ຫຼົງທາງທຳລາຍປະເທດໂຕເອງ ແລ້ວດຽວນີ້ເຂົາໄປຂ້າ ທ້ວງສຳເລັດແລ້ວເຂົາໄປຂ້າ ແລ້ວກໍໄປຮຽນແລ້ວກັບມາບໍ່ໄດ້ຫຍັງ ແລ້ວເຂົາກໍໜີມາຢູ່ອາເມລິກາເຕັມກັນ ພວກປະທ້ວງຫັ້ນນະ ເຂົາຮ້ອງວ່າຫຼົງທາງ ນົກນ້ອຍບໍ່ຈັກຕັງ ອັນນັ້ນບອກໃຫ້ເທົ່ານີ້ ໂອເຄ ລຸງເຫັນເບິດແລ້ວ. ເຫັນກັບຕາພຸ້ນອີກ ເພາະລຸງຢູ່ 1973 ລຸງກໍຢູ່ລີເຊວຽງຈັນ ເຂົາກໍເອົາລຸງໄປເດີນປະທ້ວງນຳ ລຸງກໍຍ່າງໜີ ລຸງໄປຟັງໝົດແລ້ວ. ອາເມລິກາເຂົ້າມາຊ່ວຍໄທໂດຍຕົງ ມັນກໍມີຄົນຝ່າຍຕໍ່ຕ້ານອາເມລິກາອີກ. ອ້າວ ກໍພວກຝ່າຍຕໍ່ຕ້ານກັບພວກໂປຣຈີນ ລຸງກໍບອກແລ້ວ ນ້ອງທະນາພອນ ບອກແລ້ວ. ອາເມລິກາເຂົາຢາກມາຊ່ວຍ ເຂົາຢາກມາລົງທຶນ ເຂົາຢາກມາກ່ຽວພັນ ເຂົາຢາກໃຫ້ທຸກຢ່າງ ອາວຸດ ທຸກຢ່າງຈາກອາເມລິກາ. ດີບໍ່ດີເຂົາຊິຂາຍຮອດ F-15 ໃຫ້ພຸ້ນ. ແຕ່ຄວາມສຳພັນມັນໄມ່ດີ ເພາະວ່າຄົນໃນປະເທດໄທທີ່ຢູ່ໃນກອງທັບນັ້ນ ມັນໄມ່ຊັດເຈນ ໄມ່ຊັດເຈນ. ຖ້າເຂົາຂາຍ F-15 ໃຫ້ແລ້ວ ແລະຈະໄປຊ້ອມລົບກັບຈີນອີກ ໃຄຈະໃຫ້ລະ? ໃຄຈະໃຫ້ລະ? ຜູ້ໃດຊິໃຫ້ລະ ນ້ອງທະນາພອນ? ເບິ່ງໂປຣໂຕຄອນເບິ່ງດູ. ຢ່າໄປອິນເລີຍ ຂ່າວຄືຂ່າວ ຢ່າງໄທຈະລົບມັນໄມ່ໄດ້ ຢູ່ທີ່ສຳນັກຂ່າວ ສະພາຄວາມໝັ້ນຄົງ ນຸ່ນ ເຂົາທຳງານຕາມກອບ ທຳຕາມໂປຣໂຕຄອນ ຂັ້ນລຳດັບຄຳສັ່ງ ລຳດັບອຳນາດໜ້າທີ່. ແຕ່ວ່າ ຂ່າວເຈົ້າຂ່າວໄປໂລໆເລໆນັ້ນນະ, ເຈົ້າໃຫ້ຄົນຂ່າວໄປໂລໆເລໆນະ, ເຈົ້າບໍ່ມີຫຼັກການນະ, ມັນເສຍການເມືອງໃດ໋ ຕາຕາລາ. ເຈົ້າໃຫ້ອະນຸຍາດໃຫ້ນັກຂ່າວພູດໄປໂລໆເລໆກັບເພື່ອນຂອງເຈົ້ານະ ໄມ່ໄດ້. ຍິ່ງກຳລັງເຈລະຈາ, ຍິ່ງກຳລັງບອບບາງ, ເຈົ້າປະທຸມຄວາມອັນນັ້ນໄປໃສ່, ໂຍນອະໄລໄມ້ສາດໂຄນໄປນະ, ແລ້ວສັນຕິພາບມັນຈະເກີດໄໝ? ເສເບວ່າ ຕາບໃດທີ່ໄທຍັງໂປຣຈີນ, ອາເມລິກາບໍ່ຂາຍ F-15 35 ໃຫ້ດອກຄັບ. ລຸງກໍວ່າແມ່ນ. ຂະໜາດຕຸກກີນະ, ນາໂຕເດ້ຕຸກກີນີ້ນະ, ເຂົ້າຕຸກກີເດ້, ແລ້ວຕຸກກີທຸ່ມເງິນມະຫາສານຊ່ວຍໃນການຄົ້ນຄວ້າເລື່ອງຜະລິດ F-35. ໃນທີ່ສຸດເຂົາໄມ່ຂາຍໃຫ້ ເພາະວ່າຕຸກກີໄປຊື້ອາວຸດຈາກຣັດເຊຍ. ແຄ່ນັ້ນແຫຼະກໍຮູ້ຈັກແລ້ວໄໝ? ຈະຢຽບເຮືອສອງແຄມນີ້ ໃຜເຊື່ອໃຈເຈົ້າ? ໃຫ້ຖາມແດ່. ບາງຄົນວ່າຢຽບເຮືອສອງແຄມເປັນການດີ, ເປັນການຫຼິ້ນເກມວ່າຊັ້ນ, ຫຼິ້ນເກມມັນບາແລນສ໌ວ່າຊັ້ນ. ຢຽບເຮືອສອງແຄມ. ແຕ່ວ່າເຈົ້າຢຽບເຮືອສອງແຄມໄດ້ ບັດໝູ່ພັດວ່າໄປຕີສອງໜ້າ ພັດວ່າ ອ້າວ ແມ່ນອີ່ຫຍັງອັນນີ້ນະ? ລຸງບອກເພື່ອວ່າໃຫ້ຕີໃຫ້ເຫັນ, ໃຫ້ເຫັນທັງສອງດ້ານ. ລຸງເວົ້ານີ້ນະ ບໍ່ແມ່ນລຸງເຂົ້າຂ້າງໄທ, ເຂົ້າຂ້າງອາເມລິກາ ຫຼືເຂົ້າຂ້າງຣັດເຊຍ ຫຼືເຂົ້າຂ້າງຈີນ, ບໍ່ແມ່ນ. ນ້ອງທະນະພອນ, ລຸງໃຈ້ຂຶ້ນມາເພື່ອໃຫ້ເຫັນວ່າບັນຫາມັນມາແລ້ວ, ມັນມາແລ້ວ, ມັນຈະລົ້ມທັງກະດານແລ້ວເນຍ, ບັນຫາໃຫຍ່ນະ. ແຕ່ລຸງສຸດທິໄຊຍ່ອນ ທຳໄມມາອ່ອນແອແທ້ຕອນນີ້ນະ? ເມື່ອກ່ອນສຸດທິໄຊຍ່ອນນີ້ຂ່າວດີນະ, ແຕ່ຕອນນີ້ນີ້ງຽບເລີຍ. ລຸງເວົ້າກໍເວົ້າແບບຜ່ອນລົງ. ລຸງຍ່ອນເຮົານີ້ເປັນຍັງໄງວະ? ເມື່ອກ່ອນນີ້ ໂອ້ ເອົາໜັກເລີຍ, ເອົາໜັກຕອນລັດຖະບານນັ້ນ, ລັດຖະບານເພື່ອໄທເປັນຫັ້ນນະ, ໂອ້ ເອົາໜັກ ທ່ານລຸງຍ່ອນນີ້. ມາຕອນນີ້ຄືວ່າຜ່ອນລົງ, ຄືວ່າບໍ່ມີ ບໍ່ແຮງອີ່ຫຍັງ. ເມືອງໄທມັນເປັນຢ່າງນີ້ມານານ, ເມກາເຂົາກໍຮູ້ດ້ວຍ, ໃນວົງການທູດເຂົາຮູ້, ເພາະເຂົາຄຸຍກັນແບບອິນໄຊຢູ່ແລ້ວ. ຕາຕາລານີ້ກໍເວົ້າໜ້າຟັງໄດ໋ນີ້, ໜ້າຟັງໄດ໋ເຈົ້າເວົ້ານີ້ນະ. ເອົາລະ ເພາະວ່າທີ່ລຸງພູດນີ້ນະ ຄວາມຫ່ວງໃຍຂອງລຸງນີ້ ຫ່ວງໃຍຂອງລຸງນີ້ບ່ອນໃດ? ຖ້າເລືອກຂ້າງແພ້ ເຮົາກໍຈະແພ້ໄປດ້ວຍ, ຖ້າເຮົາເລືອກຂ້າງຊະນະ ເຮົາກໍຊະນະໄປດ້ວຍ. ໄມ່ໃຊ່ໄດ້ຊະນະ ຣັດເຊຍນີ້ຕີຍຶດຢູເຄຣນໄດ້ກໍແພ້, ແພ້, ຍຶດປະກອບໄດ້ກໍແພ້, ແພ້ຕັ້ງແຕ່ຕົ້ນເລີຍນະ, ແພ້ຕັ້ງແຕ່ເລີ່ມຕົ້ນ. ສຶກໃຫຍ່ໄທໄມ່ເຄີຍເຈີ, ຖ້າໄທໄມ່ເຈີແບບຢູເຄຣນ, ໄທໄມ່ຈະຄິດເຖິງສະຫະລັດຂຶ້ນມາທັນທີ. ໂອ້ ແມ່ນວະ. ກໍເໝືອນນັ້ນແຫຼະ, ປະມານນັ້ນແຫຼະ, ລຸງຄິດນີ້ນະ. ຈະຂໍອັນ ຕ້າກໍເປັນນັກວິໄຈດີຢູ່ເນາະເຈົ້າເນາະ. ເຈົ້າໄປຮຽນມາຈາກໃສວະ? ເຈົ້າກໍຄິດດີຢູ່ເດ້ຫັ້ນນະ. ແນ່ນອນ ເຮົາເປັນເພື່ອນກັນ, ອາເມລິກາກັບໄທເປັນເພື່ອນກັນມາ 200 ປີ. ສົງຄາມໃນອິນໂດຈີນ, ສົງຄາມໃນເອເຊຍ, ສົງຄາມຫວຽດນາມ, ໄທກັບອາເມລິກາເປັນແຟນກັນສະໜິດ. ແລ້ວອີກມາວັນໜຶ່ງ ຫັນຫຼັງບອກວ່າ ເຮົາໄປຄົບຄົນອື່ນແລ້ວ. ອີຕາອາເມລິກາກໍເສຍໃຈ ອົກຫັກ. ໂອ້ຍ ຕອນນີ້ຕາທຳອົກຫັກແລ້ວເຈົ້ານີ້ນະ. ສາວໄທຫັກຫຼັງແລ້ວເຈົ້າ, ຕາຍຄັກໆ ອີຕາທຳ. ອີຕາເມລາເນຍເຈົ້ານີ້ເບິດຫວັງເລີຍແຫຼະ. ອີຕາທຳໃດ໋. ສາວໄທຫັກຫຼັງ. ລຸງບໍ່ຮູ້ແລ້ວວ່າເຂົາຮູ້ຫຼືບໍ່ຮູ້ນະ. ກໍອາເມລິກາເປັນຄົນທຸບຄ່າເງິນບາດເອງ ປະເທດເກືອບລົ້ມທັງປະເທດ ແຕ່ສຸດທ້າຍກໍຕ້ອງມາຄຸຍກັນ ຄາກັນຢູ່ດີ. ພໍປ່ຽນປະທານາທິບໍດີກໍຕ້ອງມາເລີ່ມຄວາມສຳພັນຄຸຍກັນອີກຢູ່ດີ. ດາລານີ້ກໍມີເຫດອີກເດ້ ບັດນີ້ມີເຫດຜົນເດ້ນີ້ນະ ມີເຫດຜົນເນາະ. ລຸງ ໃຜເປັນຄົນລະເມີດສັນຍາວຽງຈັນ? ກະໂຄດແມ່ບັກໄກສອນກັບບັກສຸພັນນະວົງນັ້ນແຫຼະລະເມີດ. ກິນນ້ຳສາບານວັດອົງຕື້ ມັນຊິຕາຍຄູ່ມື້ນີ້ກໍມັນບາບນ້ຳສາບານນັ້ນແຫຼະ. ວຽງຈັນເຂົາຫຍັງ ເຂົາປົດອາວຸດໃຫ້ແລ້ວ ເຈົ້າຊີວິດກະເຊັນໃຫ້ແລ້ວ. ເອົ້າ ເຈົ້າບໍ່ມັກຂ້ອຍ ຂ້ອຍກໍອອກໄປແລ້ວ. ເພິ່ນຊິມາລະເມີດຫຍັງ? ບໍ່ມີລະເມີດຫຍັງ. ບໍ່ມີໃຜລະເມີດຫຍັງນະ. ມັນເຮັດເອງມັນ ມັນຫາເລື່ອງເອງມັນ ໃສ່ຄວາມເອງມັນນະ. ທຣຳເສຍໃຈນຳໄທບໍ່? ຄິດວ່າ he say sorry. ລາວ he say sorry ທີ່ລາວໄປເຊັນກັບຂະເໝນວ່າເປີດໃຫ້ຊື້ອາວຸດຫັ້ນນະ. ເລື່ອງແນວນີ້ ເລື່ອງແນວນີ້ຫັ້ນນະ ເປັນຫຍັງເຂົາຈັ່ງວ່າຍົກເລີກ? ອັນນີ້ແມ່ນ strategic ເລື່ອງການເມືອງພູມິພາກ. ອາເມລິກາຍົກເລີກເລື່ອງການຫ້າມຂາຍອາວຸດໃຫ້ຂະເໝນ ໄມ່ໄດ້ໝາຍຄວາມວ່າເຂົາຂາຍອາວຸດໃຫ້ຂະເໝນ. ໝາຍຄວາມຍົກເລີກເພື່ອມີຂໍ້ຕໍ່ລອງ, ຍົກເລີກເພື່ອການທູດ, ເພື່ອຄວາມສຳພັນທາງການທູດ, ຍົກເລີກເພື່ອຈະເຂົ້າໄປມີບົດບາດໃນການຈັດສັນ ໃນການແກ້ໄຂບັນຫາ. ມັນມີຫຼາຍກໍລະນີນະ. ຈີນເຕັມແລ້ວ, ເຕັມຮູບແບບແລ້ວ. ຈີນສາມາດຂົ່ມຂູ່ອັນວາແລ້ວນະ. ຖາມວ່າມັນໄມ່ໄດ້ຂົ່ມຂູ່ປະເທດໄທໄໝ? ຕັ້ງຄຳຖາມເບິ່ງ, ມັນຂ້າມໄທໄປຂູ່ອັນວາພຸ້ນນະ, ຈີນນະ. ມັນຂົ່ມຂູ່ລາວຈົນວ່າຢ້ານປານນັ້ນ, ຢ້ານມັງກອນລອບໄປເບິດແລ້ວ. ລາວນີ້ລອບຢູ່ຄືໝານີ້ນະ. ບັກສອນໄຊ, ບັກທອງລຸນ ມອບຢູ່ຄືໝານີ້ນະ, ມັງກອນຂະໜາບໄວ້ ແລະ ຍອມຮັບເອົາພວກເສດຂອງຈີນນັ້ນໄປໄວ້ຢູ່ໃນປະເທດ. ຮະ? ຢູ່ຂະເໝນກໍບໍ່ໄດ້, ຢູ່ພະມ້າກໍບໍ່ໄດ້, ເອົາມາຢູ່ລາວນີ້ແຫຼະ, ບັກຈີນມັນບອກ. ຕ້ານີ້ສະຫຼາດເດ້ນີ້. ເພິ່ນນີ້ເວົ້າສະຫຼາດເດ້ນີ້ ຕ້ານີ້. ຕ້າສະຫຼາດແລ້ວ. ເຂົ້າໃຈລຸງເວົ້າໄດ໋ນີ້ນະ. ເຂົ້າໃຈລຸງຢາກເວົ້າຫຍັງນັ້ນນະ. ເຂົາພະຍາຍາມ convince ປະເທດໄທນະ 2-3 ປີມາແລ້ວ, ແຕ່ສະໄໝໄບເດັນ ມາຮອດສະໄໝທຣຳ, ນະໂຍບາຍເອເຊຍປາຊີຟິກຂອງເຂົານັ້ນ ຈະສົ່ງການທູດການເມືອງເຂົ້າມາເຈລະຈາປະເທດໄທນີ້ນານແລ້ວ, ແຕ່ໄມ່ຜ່ານ. ເພາະວ່າການເມືອງໃຝ່ຮູ້ລົມ, ໃຝ່ຮູ້ລົມນີ້ ໄມ້ໄຜ່ຕ້ອງເອນອຽງໄປຕາມລົມ. ເຂົ້າໃຈໄໝເນຍ? ນະໂຍບາຍນີ້ຜົມກໍໄດ້ຍິນຄຳພູດຂອງດຣ. ສຸລະຊາດເລື້ອຍໆຢູ່, ແຕ່ວ່າຜົມມັກດຣ. ສຸລະຊາດເດີ ລາວຄອມເມັນເດີ. ຜົມສຶກສາດຣ. ສຸລະຊາດ, ສຸລະຊາດບໍ ພໍ່ຈ່ອຍໆນັ້ນ ຜູ້ຫຍັງ ລາວຄອມເມັນ ລາວວິໄຈ ລາວວ່າ ລາວແນະນຳໄປທາງຖືກໄດ໋ເທົ່ານີ້ນະ, ລຸງວ່າຖືກ. ໃຝ່ຮູ້ລົມບໍ່ໄດ້ໝາຍຄວາມວ່າ ແຕ່ຜູ້ມາແປຫັ້ນນະ, ຜູ້ມາແປໃຝ່ຮູ້ລົມລະແປໄປວ່າຕ້ອງອຽງຂ້າງ.